መጽሐፈ ነገሥት ራብዕ ምዕራፍ 7። ወይቤሎ ኤልሳዕ ስማዕ ቃለ እግዚአብሔር ከመዝ ይቤ እግዚአብሔር ጌሰምአ ዘጊዜአ መስፈርተ ስንዳሊአ በሰቅልአ ትከውንአ ወክልኤተ መስፈርተ ሰገምአ በሰቅልአ ይከውንአ በአንቀጽአ ሰማርያአ። ወአውሥአ ዝክቱ ዘያሰምክ ንጉሥ ላዕለ እዴሁ ወይቤሎ ለኤልሳዕ ለእመ አውሐዘ እግዚአብሔር አስራበ እክል እምሰማይ ይከውን ከመዝ ነገር ዘትብል። ወይቤሎ ኤልሳዕ ሀለወከ ትርአዮ በአዕይንቲከ ወኢትጥዕም። ወሀለዉ አርባዕቱ ዕደው እለ ለምጽ ኀበ አንቀጸ ሀገር ወተባሀሉ በበይናቲሆሙ ምንት ያነብረነ ዝየ ለነ እስከ ንመውት። እመኒ ቦእነ ሀገረ ንመውት በረኃብ በህየ እስመ ርሑብ ሀገር ወእመኒ ነበርነ ዝየ ንመውት። ወይእዜኒ ንሑር ውስተ ተዓይኒሆሙ ለሶርያ እመ አሕየዉነ ነሐዩ ወእመ ቀተሉነ ንመውት። ወተንሥኡ በጽልመት ወቦኡ ውስተ ተዓይነ ሶርያ ወበጽሑ ማእከለ ተዓይነ ሶርያ ወአልቦ ዘረከቡ ሰብእ በህየ እስመ አስምዖሙ እግዚአብሔር ለተዓይነ ሶርያ ድምፀ ሰረገላት ወድምፀ አፍራስ ወድምፀ ሰራዊት ብዙኅ። ወይቤሉ ሶርያ በበይናቲሆሙ ናሁ አሰቦሙ ላዕሌነ ንጉሠ እስራኤል ለንጉሠ ኬጤዎን ወለንጉሠ ግብፅ ከመ ይሩዱነ። ወመምዑ ወተንሥኡ ወጐዩ በጽልመት ወኀደጉ ተዓይኒሆሙ ወአፍራሲሆሙ ወአእዱጊሆሙኒ በከመ ሀለወ ወአምሠጡ በነፍሶሙ። ወቦኡ እልክቱ እለ ለምጽ ውስተ ትዕይንት ወቦኡ ውስተ አሐቲ ደብተራ ወበልዑ ወሰትዩ ወነሥኡ እምህየ ወርቀ ወብሩረ ወአልባሰ ወሖሩ ወኀብኡ ወተመይጡ። ወቦኡ ውስተ ካልእ ደብተራ ወነሥኡ እምህየኒ ወሖሩ ወኀብኡ። ወተባሀሉ በበይናቲሆሙ አኮ ከመዝ ዘንገብር ንሕነ ዛቲ ዕለት ቡርክት ይእቲ ወለእመ አርመምነ ወጸናሕነ እስከ ይጸብሕ ጌጋየ ይከውነነ። ንዑ ይእዜኒ ንባእ ወንዜኑ ለቤተ ንጉሥ። ወቦኡ ወአውየዉ ኀበ አንቀጸ ሀገር ወዜነዉ ወይቤሉ ቦእነ ውስተ ትዕይንቶሙ ለሶርያ ወአልቦ ዘረከብነ ሰብእ በህየ ወአልቦ ድምፀ ሰብእ ዘእንበለ አፍራስ ወአእዱግ ዘተአስሩ ወደባትሪሆሙ ከማሁ ሀለዉ። ወቦኡ ዐጸውት ውስጥ ይንግርዎ ለንጉሥ ወዜነዉ ለቤተ ንጉሥ። ወተንሥአ ንጉሥ በሌሊት ወይቤሎሙ ለደቁ እንግርክሙኑ ዘከመ ይሬስዩነ ሶርያ አእመሩነ ዘከመ ርኅብነ። ወወፅኡ እምውስተ ተዓይኒሆሙ ወተኀብኡ ውስተ ገዳም እንዘ ይብሉ ይወፅኡ እምሀገሮሙ ወንእኅዞሙ ሕያዋኒሆሙ ወእምዝ ንበውእ ውስተ ሀገሮሙ። ወአውሥአ አሐዱ እምደቁ ወይቤ ይንሥኡ ኀምስተ አፍራሰ እምውስተ እለ ተርፉ ዝየ እምኀበ ኵሉ እስራኤል ወይሑሩ ህየ ወይርአዩ። ወነሥኡ ክልኤተ መስተጽዕናነ አፍራስ ወፈነዎሙ ንጉሠ እስራኤል ይዴግንዎ ለንጉሠ ሶርያ ወይቤሎሙ ሑሩ ወርእዩ። ወሖሩ ወዴገንዎሙ እስከ ዮርዳኖስ ወረከቡ ኵሎ ፍኖቶሙ ምሉአ አልባሰ ወንዋየ ዘገደፉ ሶርያ ሶበ ደንገፁ። ወገብኡ እልክቱ እለ ተፈነዉ ወዜነውዎ ለንጉሠ እስራኤል። ወወፅኡ ሕዝብ ወበርበሩ ተዓይኒሆሙ ለሶርያ ወተሠይጠ መስፈርተ ስንዳሌ በሰቅል አሐቲ በከመ ይቤ እግዚአብሔር ወክልኤተ መስፈርተ ሰገም በአሐቲ ሰቅል። ወፈነዎ ንጉሥ ለዝንቱ ወአሊሁ ዘያሰምክ ንጉሥ ላዕለ እዴሁ ከመ ይቁም ኀበ አንቀጽ ወዐጠቅዎ ሕዝብ በውስተ አንቀጽ ወኬድዎ ወሞተ በከመ ነበበ ብእሴ እግዚአብሔር ወዘከመ ይቤሎ ሶበ ለአከ ኀቤሁ። ወኮነ በከመ ይቤሎ ኤልሳዕ ለንጉሥ ክልኤተ መስፈርተ ሰገም በአሐቲ ሰቅል ወመስፈርተ ስንዳሌ በአሐቲ ሰቅል ዘይቤሎ ጌሰመ ዘጊዜ ይሠየጥ በአንቀጸ ሰማርያ። ወአውሥአ ውእቱ ወዓሌ ንጉሥ ወይቤሎ ለእመ አውሐዘ እግዚአብሔር አስራበ እክል እምሰማይ ይከውን ከመዝ ነገር ዘትብል። ወይቤሎ ኤልሳዕ ሀለወከ ትርአዮ በአዕይንቲከ ወኢትጥዕሞ። ወኮነ ከማሁ ወኬድዎ ሕዝብ ወዐጠቅዎ በውስተ አንቀጽ ወሞተ።